ຕອນນີ້ເຮົາກຳລັງຈະເດີນທາງໄປໜອງຄາຍກັນນະຄະ. ມາເຖິງບ້ານຜືແລ້ວ. ນີ້ຄືຖະໜົນບ້ານຜືນະຄະ ຈະເຂົ້າບ້ານຜືແລ້ວ. ບັນຍາກາດດີດີພີ່ນ້ອງ ກໍຈະໂຍກເຍກແດ່. ນີ້ມັນຢູ່ເທິງລົດເນາະ ຢູ່ບົນລົດ. ຢູ່ບົນລົດກໍຈະເປັນແບບນີ້ແຫຼະ. ມາເຖິງໄຟແດງຕົງນີ້ກໍຈະລ້ຽວຂວາໄປທາງອຳເພີທ່າບໍ່ ຈັງຫວັດໜອງຄາຍນະຄະ. ບັນຍາກາດຂ້າງທາງ. ເດີນທາງແລ້ວຄ່ະ ເດີນທາງແລ້ວ. ຕົງໜ້າຫັ້ນກໍຈະເປັນ ເຂົ້າໄປໃນບ້ານຜືເດ້ ຂ້າງໜ້າ. ລ້ຽວຂວາກໍຈະເປັນທ່າບໍ່ນະຄະ. ທາງນີ້ຈະເປັນທ່າບໍ່. ຊົມບັນຍາກາດຂ້າງທາງໄປພ້ອມໆກັນຄ່ະ. ບັນຍາກາດກໍຄຶ້ມໆນີ້ລະຄ່ະ ຄຶ້ມໆ ເໝືອນຝົນຈະຕົກ ແຕ່ໄມ່ມີຝົນນະຄະວັນນີ້. ໂອ້ຍ ຄືເປັນແນວນີ້. ຄຶ້ມມາກເລີຍ. ໂອ້ ຖະໜົນທຳເສັດຮຽບຮ້ອຍເນາະ. ມື້ນັ້ນຂ້ອຍມາ ອີ່ຫຍັງເກາະ ມາເຮັດເສຍພາສີຕຳບົນຫາຍໂສກນັ້ນເນຍ. ໂອ້ຍ ບໍ່ເປັນຕາເລີຍ ໄວເຕີບຢູ່ນີ້ນະ ໄວເຕີບຢູ່. ມາໄດ້ຈັກມື້ຫະ? ບໍ່ທັນໄດ້ພໍ 3 ອາທິດເທື່ອເດ້ເນາະ. ຂ້ອຍມາຄົນດຽວ ຂັບມໍໄຊມານະ. ຕຳບົນຫາຍໂສກຢູ່ໝູ່ບ້ານນີ້ນະ ຕຳບົນນັ້ນ ບ້ານບ່າວໜວດ. ໂອ້ ບັນຍາກາດຄືດີແທ້ມື້ນີ້ ບັນຍາກາດດີສຸດຍອດມາກຄ່ະ. ແຕ່ຢູ່ໃນກ້ອງພັດມືດໆເນາະ. ຊົມບັນຍາກາດຂ້າງທາງ ວ່າແມ່ນຊິມາບໍ່ຖືກມື້ນັ້ນ ຄິດວ່າຢ້ານຂ້າມຖະໜົນບໍ່ໄດ້ວ່າຊັ້ນ. ບາດຄິດໄປຄິດມາ ອ້າວ ຖະໜົນສີ່ເລນ ມັນກະຂ້າມງ່າຍຢູ່ເດ້ລະ. ນີ້ແຫຼະ ມາລ້ຽວນີ້ຕົວະ ແມ່ນບໍ່? ເອີ ມາລ້ຽວນີ້ລະ ນີ້ໆ ຊອຍນີ້ລະນະ. ເອີ ຊອຍນີ້ແຫຼະ ເອີ ມັນມີຊອຍຂ້າງໜ້າຫັ້ນອີກຢູ່ ວ່າ ໂອ້ ມັນບໍ່ແມ່ນວ່າຕ້ອງໄປນີ້ອີກຊັ້ນດອກ. ອັນເດ ເຫັນນະ ຊອຍຂ້າງໜ້າ ບໍ່ແມ່ນນະ. ຊົມວິວໄປນຳ ເວົ້າກັນໄປນຳພີ່ນ້ອງ. ເບິ່ງດູລະທ້ອງຟ້າ ຖະໜົນໂລ່ງດີປານຫຍັງ. ໂອ້ ມາຄັ້ງນີ້ກໍຊິເປັນອັນ ທຳຖະໜົນໃໝ່ບໍ່ເຮີ ຕົງນີ້ຍັງບໍ່ທັນເສັດຕົວນະ. ນີ້ແຫຼະ ຄືຈັ່ງຍິນມາກັນ ສະຖາບັນກໍເປັນອັນດຽວກັນນະ. ບໍ່ ກຳລັງສ້າງຫົນທາງຄືກັນນີ້. ມັນຊິເປັນແບບນີ້ຄືກັນນີ້ ຊິຍິງມາ. ແວະຊື້ເອົາຟືນຈັກສອງສອບແດ່ເດີ. ແວະຊື້ເອົາຟືນ ຫາຟືນຍາກ ໃຊ້ແຕ່ຖ່ານມັນບໍ່ພໍ ເອົາອ້ອຍນຳ. ຕົ້ນອັນນັ້ນກໍໃຫຍ່ແລ້ວບໍ່ແມ່ນບໍ່? ຕົ້ນອີ່ຫຍັງກໍຢູ່ຂ້າງບ້ານຍາຍຊຽນນະ ຊິໄດ້ເອົາລົງອີກຊັ້ນນະ. ປູກໄວ້ເຮັດຟືນບໍ່ພໍປີກໍໃຫຍ່ເນາະ. ຫູປໍ ປໍຫູ ດັງໄຟລຸກດີເປັນຫຍັງ ແລ້ວໃຫຍ່ແຕກອອກ ແຕກອອກອັນນີ້. ໂອ້ ວ່າຊິເປັນຫົກເລນບໍ່ບັດນີ້ ເຂົາເຈົ້າເຮັດຢູ່ນະ ຂະຫຍາຍອອກອີກລະ ຕົງນີ້ນະ. ໄປຊື້ບ້ານຫຼັງໃດ ເຮົາມາຊື້ນີ້ ບໍ່ພຸ້ນນະ ບໍ່ ທີ່ເຈົ້າຍ່ອງເອົາ ບໍ່ ຢູ່ໄທເທິງພຸ້ນ ອັນທາງນີ້ມັນອອກມາແລ້ວ ຢູ່ຂ້າງບົນ ຢູ່ໃນບ້ານດົງຫວາຍ ອັນນີ້ມັນອອກມາແລ້ວ. ໂອ້ ສ້າງບ້ານຂາຍເປັນນັ້ນນະ ບ້ານໃດມີກໍເອົາບ້ານນັ້ນແຫຼະ ເພາະວ່າມັນຄ້ານຈອດຄ້ານລ້ຽວ. ແຕ່ວ່າຕໍ່ທາງເພິ່ນຈະພາເຮັດເອງຢູ່ເດ້ ຊື້ບ້ານກໍບໍ່ມີ. ບ້ານເຮົານະ ບໍ່ມີແລ້ວ ໝູ່ຄົນບໍ່ຫຼາຍ. ບໍ່ແມ່ນບ້ານຂ້ອຍ. ໂອ້ ກັນທະລະພຸ້ນນະ. ອອກຈາກນີ້ໄປຮອດບ້ານຂ້ອຍບໍ່ມີຊື້ບ້ານ ມີຢູ່ຫັ້ນເຫັນຕົວດຽວ. ເອົາ ບ້ານຂ້ອຍເລີຍເຫັນແຕ່ສີ ໂອ້ ເຫັນແຕ່ສຸກ. ໂອ້ ບໍ່ຂຶ້ນປ້າຍ ປ້າຍບໍ່ເຮັດ. ມັນຫຼົບ ມັນຫຼົບ ມັນນານເກີນ. ບໍ່ເຮັດໃໝ່ ບ້ານທັນແຮງແລ້ວຊະ. ຄືວ່າແນວນັ້ນເນາະ. ຄັນບໍ່ອ່ານປ້າຍໂຮງຮຽນເລີຍ ບໍ່ຮູ້ຈັກວ່າບ້ານທັນ. ໂອ້ ໄກເຕີບຢູ່ຕົວນະ. ອັນດຽວກັນປີເລີຍ. ບັນຍາກາດດີດີ ອາກາດດີຄັກ. ຢູ່ບົນລົດກໍໂຍກເຍກແດ່ເດີ ແຕ່ບັນຍາກາດດີມາກເລີຍ ສຸດຍອດ. ບັນຍາກາດດີ ສວຍງາມ ສຸດຍອດມາກ.